ପାଇଗଲି ନ କେନ୍ଦୁ। ଦେଖ କେନ୍ଦୁ। ତ ଆସୁନ୍ ସାର୍, ମିଲିଗଲା ଗୁଟେ କେନ୍ଦୁ। ଓ ମାଇ ଗଡ୍। ରାବଣ ମଲା। ଦେଖ, ଦେଖ, ଦେଖ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ମୁଇଁ ଜଷ୍ଟ ଅଛେ ଗୁଟେ କେନ୍ଦୁ ଗଛ, ଆଉ କେନ୍ଦୁ ଗଛର ତଲେ, ମାନେ କେନ୍ଦୁ ଗଛ ନାଇଁ, ମାନେ କେନ୍ଦୁ ଗଛର ତଲେ ଅଛେ। ଆଉ ଗାଇସ୍, ଚାଲ, କେନ୍ଦୁ ଗଛ ଅଛେ, ଆମର୍ ନେ ତ କେନ୍ଦୁ ଗଛ ଅଛେ, ମୁଇଁ ତମକୁ ଦେଖେଇନି କି ଦେଖେଇଥିମି, ମୁଇଁ କହି ନି ପାରେ, ବଟ୍ ଅଛେ କେନ୍ଦୁ ଗଛ କହିଥିନି, ବଟ୍ ମୁଇଁ ତମକୁ ଦେଖେଇ ନି ଥିମି। ତ କେନ୍ଦୁ ଗଛ ଅଛେ, ଆଉ ମୁଇଁ କେନ୍ଦୁ ଗଛରେ ଅଛେ, ତ ଚାଲ ଯିମା ଆଜି କେନ୍ଦୁ ଖାଇ, ମାନେ ଯିମା ନାଇଁ, ଏବେ ଖାମା ଜଷ୍ଟ, ଚଲୋ କେନ୍ଦୁ। ଦେଖିନ, ଇଟା ଖେତ୍ ଆମର, ଇଟା କୁଆଁ, ଆଉ କୁଆଁର ପାଖେ ଅଛେ ମାତ୍ର କେନ୍ଦୁ ଗଛ, ଦେଖିନ, ଇଟା ନ ଅଛେ ପାଖେ। ଏଟା କୁଆଁ, କୁଆଁର ଇନେ ଥିନି ମୁଇଁ, ଇନକେ କେବେ ନି ଆସିଥି, ଇନକେ କେବେ ଦେଖେ ବି ଖାନି ଥିମି ମୁଇଁ ଇଟା। ଏଟା ଗୁଟେ ଲିମ୍ ଗଛ ଅଛେ, ଲିମ୍ ଗଛର ତଲେ ମୁଇଁ ଅଛେ, ଆଉ ଚାଲ ଯିମା କେନ୍ଦୁ ଖାଇ। ଦେଖ, ଆସୁନ୍ ସାର୍, ପହେଲା ମୁଇଁ ପାଇଗଲି ନ କେନ୍ଦୁ। ଦେଖ କେନ୍ଦୁ। ତ ଆସୁନ୍ ସାର୍, ମିଲିଗଲା ଗୁଟେ କେନ୍ଦୁ। ଓ ମାଇ ଗଡ୍। ଦେଖ ଗାଇସ୍, ପହେଲା ପହେଲା ଆସୁନ୍ ସାର୍ ଗୁଟେ କେନ୍ଦୁ ମିଲଲା। ତ ଯାଉଁ ନେକ୍ସଟ କେନ୍ତା ମିଲଛେ ଦେଖମା। ଏଇ ଯେ କେନ୍ଦୁ, ଇଟା କାଇ ହେଇଯାଇଛନ୍, ମାନେ ଭଲଟା ନିସି। ହଁ, ଦିଆ ଦେଖ, ଦେଖ। କେନ୍ଦୁ ଦେଖ, ଯାହାକେ ଯେତେ ଦେଖ। କେନ୍ଦୁ ଇଟା ପଡ଼ିଛେ, ଦେଖ, ଇଟା ଗୁଟେ ମିଲିଗଲା। ଓ ମାଇ ଗଡ୍, ଯାହାକେ ଯେତେ। ଏ ଡ୍ୟାମେଜ୍ ଅଛି। ଇଟା ଦେଖୁନ୍, ହଁ, ଇଟା ଭଲଟା। ଦେଖ, କେତେଟେ କେନ୍ଦୁ ମିଲିଗଲା, ଏତେ କେନ୍ଦୁ। ଆରୁ ଚାଲ, ଏଟାକେ ଭରି ନମା ପହେଲା। ଭରି ନୁ ତାଲି ତ ପଛେ ଆଉ ଦେଖୁଁ। ତ ଗାଇସ୍, ଆସୁନ୍ ସାର୍ ତ ଯେତେଟେ କେନ୍ଦୁ ମିଲଲାନ ଯେ କହେଲେ ନି ସରେ, ଆର୍ ଫିର୍ ମିଲଲାନ କେନ୍ଦୁ। ଆର୍ ଦେଖ କେନ୍ଦୁ ଦୁଇଟା, ଇନ ପାଇଗଲୁ ଫିର୍ ଦୁଇଟା କେନ୍ଦୁ, ଲେକିନ୍ ପଡ଼ବାଟା ଯାହାକେ ଯେତେ ପଡ଼ିଛେ। ତ ମୁଇଁ ତ କେଭେ ନି ଆସିଥି ଖାଇ, ମୋର୍ ନିଜର୍ ଗଛ ହେଇକରି, ଲେକିନ୍ ଆଜି ଆସିଛେଁ ଟିକେ କେନ୍ଦୁ କେନ୍ଦା ଖାଇମା ବୋଲିକିନା, ତ ମୁଇଁ କେଭେ ନି ଖାଇବାର୍ ନ। ତ ଖାଇ ଦେଖୁଁ କେନ୍ତା କେନ୍ତା ଲାଗୁଛେ ଯେ, ଗୁଟେ ଗୁଟେ ଡ୍ୟାମେଜ୍ ଅଛି, ଚଲବା। ବହୁତଟେ ପୁରା କେନ୍ଦୁ ପାଇନି, ତ ଏତେ ପହେଲା ଖାଏସିଁ ତାଲି କେନ୍ଦୁ, କେନ୍ଦୁ ପୁରା ବହୁତ ଅସଂଖ୍ୟ ପଡ଼ିଯାଇଛେ କେନ୍ଦୁ। ଜାଗାଟା ଖାଲି ଟିକେ ସାଫ୍ ନାଇନ, କ୍ଲିନ୍ ନାଇନ, ମାନେ ବନା ହେଇଯାଇଛେ, ବନା ମାନେ ହେତ୍ କରି ବନା ନି ଯେ ହେସି, ଲେକିନ୍ କେନ୍ଦୁ ପୁରା ପଡ଼ବାଟା ପଡ଼ିଛେ ବହୁତ। ଇଟା ବି, ଇନେ ବି ଅଛି, ଜଷ୍ଟ ତିନିଟା ପାଇନି ମୁନାରେ ଭରିକିନା, ଆଉ ଇଆଡ଼େ ବି ହେଡ଼େ ଗୋଟେ ରାଉଣ୍ଡ କରି ଆନଲା, ଆଉ ଯହ ପାଇମି କେନ୍ଦୁ ଯେ ମୁଇଁ ହେତେ କେନା ଖାଇମି, ଜଷ୍ଟ ଏତେ ମୁଇଁ କେନ୍ଦୁ ତ ଯହ ଖାଏ ନାଇଁ। ଯେନ୍ତା କି ନିଜର ଖେତରେ ନିଜେ ଚାଷ କଲାଟା, ଧରିନିଅ ଯେନ୍ତା କି ତମେ ନିଜେ ଜଗେଇଛ, ଧରିନିଅ କହୁଛ ବାଇଗଣ ଜଗେଇଛ, ତ ବାଇଗଣ ଖାଇକି କେତେ ପୁରା ଭଲ୍ ନି ଲାଗେ ନା, ଜହ ଡେଲି ବାଇଗଣ, ଡେଲି ଦିନେ ଛଡ଼ା ଦିନେ ଏନ୍ତା ଡେଲି ଲଗାତାର ମାନେ ଏନ୍ତା ଖାଇଲା କହୁଛ ବାଇଗଣ ସପୋଜ, ତ ସେଟା ଖାଇବ, ତ ଖାଇକେ ଖାଇକେ ଭଲ୍ ନି ଲାଗେ। ତାପରେ ଯେନ୍ତା କହେସନ୍ ନିଜର ଠାନେ ଥିଲା ଜିନିଷ୍ ଏନ୍ତା ଭଲ୍ ନି ଲାଗେ। ତ କାମ କରି ଗଲେ ଦେଖ, ନିଜର ଠାନେ ଯେନ୍ତା କାମ କଲେ ଟିକେ ହେତେ ଇଣ୍ଟରେଷ୍ଟ ନି ଲାଗେ, ବଟ୍ ଉନ୍ହା କାନିକେ ଟିକେ କାମ କମା କାଣା ଗୋଟେ ପଲା ଛୋଟା ଗୋଟେ କାମ କଲେ ହେନେ ଦେଖ ବହୁତ ରହି ହେସି। ଆଉ କାମର କଥା ଛାଡ଼, ସପୋଜ ଯେନ୍ତା କି ଖାଇବାର କଥା କହେନି ବୋଲେ ବାଇଗଣ ଯେନ୍ତା କହେନି, ତ ହେନ୍ତା କିଛି ଏ। ତ ନିଜର୍ ନେ ଥିଲେ ହେତେ ଖାଇବାର୍ ଲାଗି ମନ୍ ନି ଲାଗେ। ତ ସେ ଇଟା ଯେନ୍ତା କି କେନ୍ଦୁ, ତ ଆମର୍ ନେ ଅଛେ କେନ୍ଦୁ ଗଛ, ତ ମୁଇଁ ଆମର୍ ନେ ଯେତେ ଗଛ ଅଛେ ହେଥିରେ ଖାଇବାର୍ ଲାଗି ଇଣ୍ଟରେଷ୍ଟ ନି ଲାଗେ। କାଏଁଥିର୍ ବୋଇଲେ ଖାଇ ଖାଇ ଛୁଆ ଦିନୁ ଖାଉଛେ ନା, ଖାଇ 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 ଖାଇ, ତ ହେତେ ଟିକେ ଭଲ୍ ନି ଲାଗେ। ତ ଫିର୍ ବି ଆଜି ମୁଇଁ ମନ୍ ଲାଗଲା ଟିକେ ଟେଷ୍ଟ କରମି ବୋଲିକିନା, ତ ମୁଇଁ ଖେତ୍କେ ଆସିଥିନି, କାଏଁ ହେଲା ବୋଇଲେ ପାଏନ୍ ଦଉଛେ। ମଟରଟା ଲାଗିଛେ ସିଧା କଦଲୀ ବେଲ୍, ଆମର୍ ଡ୍ରିପ୍ ହିସାବେ ଡ୍ରିପ୍‌ରେ ଯାଉଛେ ନା, ଥୋଡ଼ି ନା ବଟାବାର୍ ପଡ଼ବା, ବଟାବାର୍ ଥିଲା ଆଗୁ, ଲେକିନ୍ ଚେଞ୍ଜ କରିଦେଇଛେଁ। ଆଉ ଏଟା ଯେନ୍ତା ଫିତା ଲଗେଇଛେ ଦେଖ, ସେନ୍କେ ଧାନ୍‌କେ ଲଗେଇଥିନି, ତ ସେଟା ଖୋଲି ଆନିକିନା ତାପରେ ଏଇଟା ଫିତା ଲଗେଇ ଦେଇଛେଁ। ତ ମଟର୍ ଏନ୍ତା ଫିତା କିନା ସିଧା ଯାଉଛେ କଦଲୀ ବେଲ୍। ସେଟା ତ ଦେଖବାଟା ପଛେ ଦେଖମା, ପହେଲା ତ କେନ୍ଦୁ ମିଲିଛେ ବାବୁ, ପହେଲା ଖୁଁ ତାଲି ପୁରା ଟପ୍ ଲାଗୁଛେ, କେନ୍ତା ଅଛି କେନ୍ଦୁ ମୁଇଁ ତମକୁ ଦେଖେଇ ଦଉଛେଁ। ତ ଗାଇସ୍, ଟିକେ ବର୍ଷା ହେଇଗଲା ଯେ କେନ୍ଦୁ ଟିକେ ଡ୍ୟାମେଜ୍ ହେଇଯାଇଛେ, ଯେନ୍ତା ମୁଇଁ ତମକୁ ଦେଖେଇ ଦଉଛେଁ, ଦେଖିନ କେନ୍ଦୁ ଯେନ୍ତା କି ଇଟା ଏନ୍ତା ହେଇଯାଇଛେ, ମାନେ ଚିରା ଚିରା ଟିକେ ଟିକେ ହେଇଯାଇଛେ ଜଷ୍ଟ। ଆଉ ଗାଇସ୍, ଚାଲ ଫାଡ଼ି କରି ଦେଖମା, ଦେଖ ଇଟା ବି ସବୁ କେନ୍ଦୁ ଏନ୍ତା ହେଇଛେ, ଦେଖ ସବୁ କେନ୍ଦୁ ଏନ୍ତା ହେଇଛେ, ମାନେ ଫାଟ୍ ଫାଟ୍ ବୋଲି ହେଇଛେ, ମାନେ ज्यादा ଖରା ଥିରୁ ଗାଇସ୍ ଇଟା ଫାଟି ଯାଏସି, ज्यादा ଖରା ହେଇଯାଇଛେ ନା, ତ ସେଥିଲାଗି ଫାଟି ଯାଇଛେ। ଦେଖ ଇଟା ବି ଦେଖ କେନ୍ଦୁ। ତ ଚାଲ ଇଟାକେ ଫାଡ଼ି ଦେଖମା ଗୁଟେ ଆଉ କେନ୍ତା ହେଇଛେ, ଚାଲ ଦେଖମା। ତ ଗାଇସ୍, କେନ୍ଦୁଟା ପିଚକେ ଦେଖୁନ୍ କେନ୍ତା ହେଇଛେ ଯେ, କେନ୍ତା ବାହାରିବା ଯେ। ତ ଗାଇସ୍, ଦେଖିନି ଏନ୍ତା ବାହାରଲା କିଛି କେନ୍ଦୁ। ଛାଡ଼, ପହେଲା ତ ଟେଷ୍ଟ କରି ଦେଖୁନ୍ କେନ୍ତା ଲାଗୁଛେ ଯେ। ନାଇସ୍ ଗାଇସ୍, ନାଇସ୍, ପୁରା ବହୁତ ଟେଷ୍ଟ ଲାଗୁଛେ, ଭଲ୍ ଲାଗୁଛେ। ମୁଇଁ ତ ନି ଖାଇଥି, ଦିନଟେ ଖାଲି ଖାଇଥିନି, ଯେନ୍ତା କି ମୋର୍ ବଡ଼ ଦାଦା ନେଇକି ଯାଇଥିଲା ଘରେ ଖାଲି ଥରେ ନ ଖାଇଥିନି, ଲେକିନ୍ ମୁଇଁ ଗଛକେ ଆସିକିନା କେବେ ନି ଖାଇଥି। ଆଏସି ମାନେ ଇନେ ତ କାମ କରସି ଏଖା ସଦାବେଲେ ଯେ, ମୁଇଁ ଲେକିନ୍ କେନ୍ଦୁଟା ନି ଖାଇଥି, ଆଜି ଯେନ୍ତା ଖାଉଛେଁ ବହୁତ ଦିନ ପରେ, ବହୁତ ଦିନ ପରେ ବୋଲି ନ ନା, ପହେଲା ପହେଲା ଯେନ୍ ପାଚିଥିଲା ଖାଲି ଥରେ ନେଇଥିଲା ମୋର୍ ଦାଦା, ସେଟା ଖାଇଥିନି ନ। ଆଉ ଥରେ ଖାଲି ମାତ୍ର ଥରେ ନ ଖାଇଥିନି, ସେଟା ଦୁଇଟା କି ତିନିଟା ଖାଇଥିନି ନ। ଆଉ ଏବେ ଇଟା ଜଷ୍ଟ ଖାଉଛେଁ, ତ ନି ଖାଇଥିଲି, ଭଲ୍ ଲାଗୁଛେ। ମୁଇଁ କଚାଟା ନି ଖାଇଥିଲି, ତାମାନେ ଯେନ୍ତା କି ନେଇଥିଲା ଶୁଖେଇଥିଲେ, ଶୁଖେଇ ବୋଲେ ହେତେ ନି ଦିନେ ହଉଥିଲା, ତାପରେ ଖାଇଥିନି। ଇଟା ଯେନ୍ତା କି ପୁରା ପିଓରଟା ଏବେ ପଡ଼ିଛେ ନା ସକାଲେ ପଡ଼ିଥିବ, ଏଟା ସକାଲେ ପଡ଼ିଥିବ, ମତେ ହେନ୍ତା ଲାଗୁଛେ। କେନ୍ଦୁ ନି ଖାଇବାର କି ହେ। ଆମର ଇନେ ସ୍କୁଲ ଅଛେ, ସ୍କୁଲ ଛୁଆ ସବୁ ଧେଇଁ ଆସନ୍, ସବୁ ଖାଇଦେସନ୍ କେନ୍ଦୁ। ତ କେନ୍ଦୁଟା ତ ଲାବାଟା ଭଲ୍ ଲାଗୁଛେ। वाह भाई वाह, केंदु खाकर तो आज मुझे बहुत अच्छा लगा, मज़ा आ गया भाई। तो पहले मैं बोलूँ तो मेरा बड़ा भाई जो है वो पेड़ होता है ना, जो मैं तो हिंदी में मुझे पता नहीं, बट जो खजूर का पेड़ होता है, तो वो मेरा भाई जो है ज़्यादा हो गया है तो कांटा चुभता है, तो उसको जो है मेरा भाई जो है काट रहा था। तो वो उसको जो कहते हैं, जो नीचे जो निकलता है वो हमारे यहाँ बोलते हैं उसको कोंदा, कोंदा କହେସୁଁ। ଆଉ ତ ଚलो गाइस, संगे जो ଆଉ ଖାମା। तो मेरा भैया ने जो है आज तो भाई पूरा बहुत अच्छा लग गया केंदु और खाकर। तो चलो पहले जाते हैं और खजूर के कांदा जो है खाते हैं। बोले तो गाइस, देख सकते हो वहाँ पर जो है हमारा पानी जो है निकल रहा है, जो है वो पानी जाता है जो वेस्ट होने वाला पानी, मतलब जो जाता है पानी और जो है ज़्यादा हो जाता है पानी जो बाहर निकलने के लिए वो रास्ता छोड़ा है। और इधर से बोले तो मोटर घूम रही है, मतलब चल रही है। और चलो खाते हैं खजूर के कांदा, वो देखो उस नीचे है। मतलब जो है वो होता है कमला, ऑरेंज, ऑरेंज के पेड़ के नीचे। तो चलो खाते हैं, क्या कांदा हटता है देखते हैं। यार ବି ଏତେ ଜଲଦି ପେଟ୍ ପୁରି ଗଲା, ଶୋଇ ପଡ଼ଲାନ। ଏଟା ଦେଖ, କନ୍ଦା ହଣା ଚାଲିଛେ। ତ ଚଲୋ ଖାଇମା। ଆଉ କାଁ ହେଲା? ସାଫ୍ କଲୁ? ଟଇଁହା ଅଛି? ଟଇଁହା ନାଇନ? ଟଇଁହା ନି ହେଲେ ନି ହୁଏ ଯେ। ମୁଇଁ ଟଇଁହା ଆନି କରି ଆସି। ଗାଇସ୍, ତାବଲିରେ ନି ହୁଏ ତ ମତେ ଦରକାର ଯେନ୍ତା କି ଟଇଁହା, ତ ମୁଇଁ ଏବେ ଚାଲନି ଘରକେ ଟଇଁହାଟା ଆନି। ତ ପହଲା ଆନସି, ତାପରେ ଖାମା ଖଜୁର କନ୍ଦା। ଗାଇସ୍, ଫାଇନାଲି ତ ମୁଇଁ ଧରି ଆନିନ ଆମର ଟଇଁହା, ଆଉ ଚାଲ ଏବେ ଖାମା କନ୍ଦା, ମାନେ ହାଣମା, ଦେଖମା, ଟ୍ରାଏ କରି। ତାବନା ଧରଲାନ ତାବଲି, ତ ପଲେଇ ଆଲା। ଏବେ କହେ ମୁଇଁ ଖଜୁର କନ୍ଦା ବୋଲେ ପଲେଇଆନ। ଏବେ ଘିଚମା, ଗଛ ଅଛେ, ଦୁଇ ତିନିଟା ଅଛେ, କାଁ କରବ। ହେଟା ଯେନ୍ତା ଗୁଟେ ଖାଲି ବଡ଼ ଗଛନ, ଯେନ୍ତା କି ହଣା ହେବା ଏବେ ଇଥି ହଣା ହେବା। ଆର୍ ଇଟା ଦେଖିନ, ଇଟା ତ ଛୋଟିଆଟା, ବଡ଼ ହେଲେ କେତେବେଲେ ଗୁଟେ ହଣମା। ଇଟା ଯେନ୍ତା ଗୁଟେ ହଣା ହେଲାନ, ଇଟା ହଣା ହେଇଛେ କାଣା କି ଅଛି? ଇଟା ଦେଖ, ଇଟା ଯେନ୍ତା ହଣା ହେଇ ସାରଲାନ, ମାନେ ଘିଚା ଆସଲାନ। ଆଉ ଇଟା ଆର୍ ଟିକେ ବୁନୁ ହେବାର କଥା ଇଟା। ଧର, ଇଟା ଧର, ଇଟା ଧର, ଇଟା ଧର। ଇଟା ଧର। ଇଟା ହଣା ହଉ, ମାନେ କଟିଂ ଖେଲେ ଯେ ତାପରେ ଗିଲମା। ଫାଇନାଲି ଗାଇସ୍, ଗଛଟା କଟିଂ ହେଇଗଲା, ଆଉ ତାପରେ ଟେକି ଆନଲାନ ଏନକେ। ତ ଇଟାକେ ଭଲସେ ଯତନାମା ତାଲି, ମାନେ କଟା ଝଟା ଫିକମା ତାଲି। ଆର୍ ଡାଇରେକ୍ଟ ଚିରିଦେମା କି କିଲାମା ତାଲି? ଚଲୋ ତାଲେ ପହଲା ହାଣ। ତ ଇ କାଁ କି ସବୁ କମ୍ପ୍ଲିଟ୍ ହଉ, ଡାଇରେକ୍ଟ କନ୍ଦା ବାହାରଲେ ଯେ ଗିଲମା। ହାଣବାରଟା ହାଣନୁ, ଲେକିନ୍ ହାଣି ନି ଜାନନୁ, ଗଲା। କାଲେ କନ୍ଦାଟା ଭିତରେ ରହିଗଲା ଖାଲି, ସେଟା ପଲେଇ ଆଲା। ଖାଲି ଗଛ। କନ୍ଦାଟା ଭିତରେ କୁଟକୁଟି କରିଦେନୁ। ମାନେ ହାଣି ଏକା ନି ଜାନନୁ ଏଟା। ଗଲା, ମିସିଂ ହେଇଗଲା। ର, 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 କନ୍ଦା ଗଲା। କ୍ୟା ଯେ ଭଲ୍ ଭଲ୍ଟା ନିନ ଯେ। ନେ ଖାଲି। ଲାଗୁଛେ ସେନ କାଟି ପାରବ ଭଲ୍ କରି। ଗଛ ଖାଲି। କନ୍ଦା ନାଇଁ ନୁହେଁ। କନ୍ଦା କେନ୍ ଆଡ଼େ ଗଲା? ତ ଗାଇସ୍, ଇଟା ଖାଲି ପାଇନୁ ବଣଗା, ଇ ଛୁଆଟା ଦେ ମତେ ଇଟା। ଇଟା ଖାଲି ମିଲଲା କନ୍ଦା ବଲବାରଟା। ଖଜୁର କନ୍ଦାଟା ହାଡ଼ବାଟା ତ ହେଲା, ଲେକିନ୍ ଟିକେ ହେତେ ମଜା ନାଇଁ ଲାଗଲା। ମାନେ ଗଛ ରହେଲା, କନ୍ଦା ଟିକେ ନାଇଁ ରହେଲା, ଆଉ ଏଟା ଟିକେ ଭଲ୍ ନାଇଁ ଲାଗଲା, ମାନେ ବର୍ଷାଟା ହେଇଥିଲା ନା, ପିତା ତ ନାଇଁ କରବା, ଲେକିନ୍ ମିଠା ନାଇଁ କରବା, ସାଦା ସାଦା ଲାଗୁଛେ, ଟିକେ ଟିକେ ପିତା ଟାଇପର କରୁଛେ ଖାଲି। ଏବେ ତକ୍ ବି ପାନିଟା ଚଲୁଛେ ତାହେଲେ, ତ ଚଲବାରଟା ମିନିମମ୍ ବହୁତ ହେଲାନ, ମାନେ କହେମି ବୋଲେ ଚଲଲାନ ଘଣ୍ଟେ ପ୍ଲସ୍, ମାନେ ଘଣ୍ଟେ 20 ମିନିଟ୍ ଯା ଚଲିଗଲାନ ପାନି। ତ ଡ୍ରିପ୍ରେ ଏବେ ଚାଲିଛେ ତାହେଲେ, ଆଉ ପାନିଟା ଦେଖ କିଛି ଏନ୍ତା ପଡୁଛେ, ଥିପ୍ ଥିପ୍ ଥିପ୍, ଦେଖିନିଅ, ଥିପ୍ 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 ପାନି ପଡୁଛେ। ଆଉ ଗଛ ବୁନ୍ଦର ସାଇଜଟା କିଛି ମସ୍ତ ହେଲାନ, ଦେଖିନ ଏନ୍ତା ଖତରା ଅଛେ ସାଇଜ୍, ଆସ୍ତେ ଆସ୍ତେ ଚେଁ ଚେଁ ବଢୁଛେ ଟିକେ ଏଇଥର କହେମି ବୋଲେ। ତ ଏଇଟା 3 ଦିନ ଖାଲି ମାତ୍ର ଏତେ ପୁରା ହେଇଗଲାନ, ସେ ପତର ପଡ଼ିକିନା ଉପରକି ପତର ବାହାରି ଗଲାନ। ତ ଗାଇସ୍, ଇଟା ସେ କଟର ଏ, ତ ବଣଗା କାଟବାର୍ ଲାଗି, ତ କାଣା କାଟମି ବୋଲଥିନି ଯେ ସେଟା ଯେନ୍ତା କାଟିଛେଁ ବଣଗା ଯେ କେନ୍ତା ଖାସ୍ ଦିଶୁଛେ ଯେନ୍ତା କି ଇଟା। ତ ଇଟା କାଟଲେ ଖାସ୍ ଦିଶୁଛେ, ଏନ୍ତା କିଛି ଦିଶବା ବଣଗାଟା କାଟଲେ। ତ ଆଉ ଯଦି ନି କାଟଲେ ଏନ୍ତା ଦିଶବା, ହେଟା ଯେନ୍ତା କି ଦେଖଲ। ତ ବଣଗାଟା କାଟିଦେଲେ ଟିକେ ଭଲ୍ ଦିଶବା ନା। ଆଉ ତଲେ ବି ଦେଖ ପିକ୍ ବାହାରି ଗଲାନ, ଆଉ ଦେଖିନା ତଲେ, ଆଉ ଦେଖ କଦଲୀ ପିକ୍ ବାହାରିଲାନ। ଓ ମାଇ ଗଡ୍! ପାନିଟା ତ ହେବାଟା ସଫିସିଏଣ୍ଟ ହେଇଗଲା। ମଝିରେ ତାପରେ ଯେନ୍ ପଡୁଛେ ନା ବଟନ୍ ବେକାର ଯାଉଛେ, 1.5 ଫୁଟ୍ରେ ଗୁଟେ ବଟନ୍ ନା ଫୁଟିରେ, ତ ସେଥିର୍ ଲାଗି ଜଗେଇ ଦେଇଛେଁ ଭେଣ୍ଡି ମଝିରେ, ଭେଣ୍ଡି ଜଗେଇ ଦେଇଛେଁ ମଝିରେ। ଇନେ ବି ଜଗାମି ବୋଲଥିନି, ଅର୍ଡର କରିଥିନି ଯେ ନି ଆସଲା। ତ ଛାଡ଼, ଯାହା ହେଇଛେ ହେଇଛେ ନ, ଇଟା ଯେତେ ଚାଷ ହେବାର କଥା। ଆଉ ହେଲାନ ପାନି ବି ସବୁଆଡ଼େ, ତ ଏବେ ଜଷ୍ଟ ଖାଲି ମୋଟରଟା ବନ୍ଦ କରିଦେମା। ମୋଟରଟାକେ ମୁଇଁ ମାନେ ଲଗାବାରଟା ମାନେ ଏନ୍ତା ତ ନାଇଁ, ସକାଲକେ ସକାଲ ନା ତ ସନ୍ଧ୍ୟାରେ ସନ୍ଧ୍ୟା ଡେଲି ଲଗାସି। ଅଧିକାଂଶ ତ ହେଲେ ଏତେ ଟାଇମ୍ରେ ଲଗାସି, କାଁ ବେଲେ ଏଇ ଟାଇମ୍ରେ ଟିକେ କେନ୍ ଆଡ଼େ ଯିବାର ଥିବା କାଣା, ମାନେ କେନ୍ ଆଡ଼େ ଯିବାର ଥିଲା ତ ସନ୍ଧ୍ୟା, ମାନେ ସକାଲ ସକାଲ ଦିନ ଆସିକିନା, କାଠି କରି ଆଇଲା ବେଲକେ, ବ୍ରସ୍ କରି ଆଇଲା ବେଲକେ ସେ ଟାଇମ୍ରେ ମୁଇଁ ଲଗେଇ ଦେସି। ଆଉ ନା ତ ଏତେ ବେଲକେ ଲଗା ହେସି, ମାନେ କେନ୍ ଆଡ଼େ ନି ଗଲା ଭଲିଆ ହେଲେ ଯେନ୍ତା କିଛି ନୁହେଁ ଆସିନି ଲଗେଇଦେନି। ତ ଗାଇସ୍, ପାନିଟା ତ ହେବାଟା ହେଇଗଲା ନା, ମିନିମମ୍ ମୁଇଁ ଚଲାସି ଘଣ୍ଟେ, ଘଣ୍ଟେ 10 ମିନିଟ୍ ଏନ୍ତା। ଆଜି ଯେନ୍ତା ଜହ ଚଲେଇଲା ଘଣ୍ଟେ 20 ମିନିଟ୍ ଚଲେଇ ଦେନି, କାଁ ହେଲା ଯେ ବୋଇଲେ କାଲି ଆଉ ପରଦିନ ଯେନ୍ତା କି ପାନିଟା ନାଇଁ ଲଗେଇ। ତ ଗାଇସ୍, ପାନିଟା ତ ହେଇଗଲା ନା, ତ ମୁଇଁ ମୋଟରଟାକେ କରିଦେସି ନା ବନ୍ଦ। ବନ୍ଦ ହେଇଗଲା ମୋଟର, ଗଲା। ଚୁଆଁରେ ବି ଧାନ୍କେ ଲଗା ହେଇଛି, ଦେଖ, ଚୁଆଁରେ ପାନି ବି ନିନ, ଦେଖ। ହେଟା ଯେନ୍ତା କହେଲା, ଦେଖ, କଲା ହେଇଥିଲା, ହେ ତ କଲା ହେଇଛି, ଦେଖ, ଏଇଟା କଲା ନି ହେଟା, ହେନ କଲା ତ ଦେଖିନ କେତେ ପାନି ପୁରା ଶୁଖି ଯାଇଛେ, ବହୁତ ପୁରା ଶୁଖିଗଲା ନା, ଦେଖ, ହେତେ ତ ପୁରା ଶୁଖି ଯାଇଛେ ଏଟା, ଗୟା, ଦେଖିନ, ହେତେ କଲା ଅଛେ, ଆଉ ହେତେ ତ ପୁରା ହେଟା ଶୁଖିଗଲାନ, ମାନେ କେତେ ପାନି ଶୁଖିଛେ, ଆଉ ବେଶୀ ନିନ, ମିନିମମ୍ ଛାତେ ଥିବା, ଛାତେ ଥିବା ଏତି ପାନି, ଜ୍ୟାଦା ବି ନିନ। ସୋ ଗାଇସ୍, ଯେନ୍ତା କି ତମକୁ ମାନକେ ତ ମୁଇଁ କହିଥିନି କି ଆମର୍ ଇନ ଯେନ୍ତା କି ହଉଛେ ନାମ୍, ମାନେ ଆମର୍ ଗାଁରେ ହଉଛେ ନାମ୍, ମାନେ ନାମ୍ ନମି। ତ ଯେନ୍ତା କି ଇଟା ନମି ଟାଇମ୍ ମାନେ ନମି ଚାଲିଛେ। ତ ଗାଇସ୍, ଆଜି ହଉଛେ ମାନେ ବୁଧବାର ଆଉ କାଲକେ ଯେନ୍ତା କି ହେବା ଗୁରୁବାର। ତ ଆମର୍ ଇନେ ଯେନ୍ତା କି ଗୁରୁବାର ଦିନେ ନାଇଁ କରନ୍। କାଁ ହେଲା ଯେ କି ବୋଇଲେ ଗାଇସ୍, ଗୁରୁବାର ଦିନେ ଯେନ୍ତା କି ହେସି ଲକ୍ଷ୍ମୀ ପୁରାଣ, ତ ସେଥିର୍ଲାଗି ଆମର୍ ଇନେ ଯେନ୍ତା କି ନାମ୍ ନମିର ମାନେ ଯେନ୍ ନାଟଟା କରସନ୍, ସେ ନାଟକଟା ନାଇଁ କରନ୍। ତ ସେଥିର୍ଲାଗି ଆଜି ବୁଧବାର, ତ ଆଜି ହେବା ଯେନ୍ତା କି ନମିର ମାନେ ନାଟ କଲାଟା ଏଣ୍ଡ, ମାନେ ଲାଷ୍ଟ ଦିନେ ଆଜି ହେବା ମାନେ ନାଟ କଲାଟା। ନମିଟା ତ ଲେକିନ୍ କାଲକେ ସରବା, କାଲକେ ଗୁରୁବାର, କାଲକେ ସରବା, ପରଦିନକେ ମାନେ ଖତମ୍ ହେବା, କାଲକେ ପରଦିନକେ। ଲେକିନ୍ ନାଟ କାଲକେ ତ ନାଇଁ କରନ୍, ସେଥିର୍ଲାଗି ଆଜି ଲାଷ୍ଟ ହେ। ତ ଗାଇସ୍, କେନ୍ତା ଲାଗ୍ବା କାଣା, ସବୁ ଯିମା ନାଟ ଦେଖି, କେନ୍ତେ କାଣା ମଜା ହେବା, ଖାଲି ଏଣ୍ଡ ତକ୍ ଦେଖ, ବହୁତ ମଜା ଲାଗ୍ବା। ତ ଯିମା ଆଜି ନାଟ ଦେଖି, ମାନେ ମୁଇଁ ତ ଷ୍ଟାର୍ଟିଂରୁ କେବେ ନାଟ ଦେଖି ନି ଯାଏ, ନିଜେ ମତେ ଇଣ୍ଟରେଷ୍ଟ ବି ନି ଲାଗେ ନା। ତ ଆଜି ଯିମା ଦେଖି କେନ୍ତା ହେବା କାଣା, ଖାଲି ବ୍ଲଗ୍ ଏଣ୍ଡ ଖାଲି ବନି ଥିବ ଗାଇସ୍। ଦେଖି ପଲେଇ ଆସନ ମାନେ ନାମ ନମିର, ଆଉ ଦେଖି ନି।